ଜଗନ୍ନାଥପୁର ନାଟକର ଷ୍ଟାର କମେଡିଆନ। ଛଟକି ଗଲି ଜାଣି, ଷ୍ଟାଇଲ ମାରୁଛୁ ରାତି, ରଙ୍ଗବତୀ ଢଙ୍ଗ ଦେଖାନା ମୋର କତି, ଖୁସିରେ ବିତିଲୋ ରଙ୍ଗବତୀ, ଆଜି ରାତିରେ ଦେବି ମୁତି। ମୋ ମନର ବେଦନା, ହୃଦୟ ଯାତନା, ନ ପାରୁଛି କହି। ମୋର୍ ଭାଇର ତାଙ୍କର ଚ୍ୟାନେଲକେ ସବସ୍କ୍ରାଇବ କରନ୍। ବର୍ତ୍ତମାନ ମୋର୍ ସାଙ୍ଗରେ ଅଛନ୍ ଧାଡ଼ି ଆଜ୍ଞା। ସୋ ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। Welcome back to my Sambalpuri new ନାଟକ ବ୍ଲଗ। I Hope କି ମା ସମଲେଇ କୃପାରୁ ଆପଣମାନେ ସମସ୍ତେ ଭଲ୍ ଥିବେ। ଗଲା ଭିଡ଼ିଓରେ ଦେଖଲ ଆମର ଗାଁ କଲସି ଯାତ୍ରା ମଣ୍ଡେ ବ୍ଲଗ। ତ ଆମର ଗାଁ କଲସି ଯାତ୍ରା ସରି ଯାଇଛେ, ନାଇଟ୍ରେ ପ୍ରୋଗ୍ରାମ ବି ହେଇଥିଲା, ପ୍ରତାପପୁରର ନାଟକ ହେଇଥିଲା। ତ ନାଇଟ୍ ବ୍ଲଗ ବହୁତ ଲେଟ୍ରେ ଆସିଛେ, କାଏଁ କି ଆମର ଆଡ଼େ 2-3 ଦିନ ହେଲା ନାଇଟ୍ ଲାଇନ୍ ନି ଆସୁଥି। ତ ଏଡିଟିଂ ପ୍ରୋବ୍ଲେମ୍ ଲାଗି ବ୍ଲଗ ଲେଟ୍ରେ ଆସିଛେ, ନାଇଟ୍ ବ୍ଲଗ। ତ ପ୍ରତାପପୁର ନାଟକର ଯେତେ ବି କଳାକାର ଆଛନ୍, ସବକର ସାଙ୍ଗେ ସାକ୍ଷାତକାର କରିଛେଁ। ତ ଫୁଲ୍ ଟୁ ଫୁଲ୍ ଏନ୍ଜୟ କରିଛେଁ। ତ ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହିଥ, ବହୁତ ବଢ଼ିଆ ଲାଗ୍ବା। ବିନା ସ୍କିପ୍ରେ ଦେଖ ଏବେ ଭିଡ଼ିଓକେ। ଚ୍ୟାନେଲ୍କେ ଯେନ୍ ମାନେ ପହଲା କରି ଆସିଛେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ମାରିଦେବ। ଯେନ୍ ମାନେ ଇନଷ୍ଟାଗ୍ରାମ ଫଲୋ ନି କରାର ବେଲେ ଇନଷ୍ଟାଗ୍ରାମ ଯାଇକିନା ଟିକେ ଫଲୋ କରିଦେବ। ତ ଚାଲ, ଫିଲହାଲ ତ ମୁଇଁ ନାଟ ଲାଗି ଯିକିନା ଏକ ବ୍ଲଗ ସୁଟ୍ କରିଛେଁ, ଏଟା ଇଣ୍ଟ୍ରୋ ନି କହିଛି, ଏଟା ପଛେ ଇଣ୍ଟ୍ରୋ କହୁଛେ। ତ ଚାଲ, ଭିଡ଼ିଓରେ ବନି ତ କଣ୍ଟିନ୍ୟୁ ୱାଚ୍ କର। ଗାଇସ୍, ଫାଇନାଲି ପହଞ୍ଚିଲି ନାଟ ହେବା ଜାଗାକେ। ଆଉ ଦେଖ ଦର୍ଶକ କେତେ ଅଛନ୍ ଯେ। ତ ଆଜି ପୁରା ଅଲଗା ଜାଗାରେ ହଉଛେ ବୋଲେ ଦର୍ଶକ ବେଶୀ ଆସନ୍ ଲାଷ୍ଟ କିନି ଆଜି। ତ ଜଗନ୍ନାଥ ମନ୍ଦିର ନି ହେବାର୍ ଆଉ ବର୍ଷା ବି ହେଇଗଲା, ଫିର୍ ବି ପଡ଼ିଆରେ ହଉଛେ, ତ ଆମର ଗାଁର କ୍ରିକେଟ ପଡ଼ିଆରେ ହଉଛେ। ତ ଜାଗା ତ ପୁରା କାଦୁଅ ହେଇଥିବା ଭଲ୍ ଲାଗୁଛେ, ଫିର୍ ବି ଆଡ଼ଜଷ୍ଟ କରିକିନା ବସିକିନା ଦେଖୁଛନ୍ ନା। ଡେଟ୍ ଚେଞ୍ଜ କଲେ ଭଲ୍ ନି ନା କିନି। ତ ଆଜି ହଉଛେ ନା ଦେଖୁଛନ୍, ଚାଲ ଦର୍ଶକ ଦେଖେଇ ଦଉଛେ ଆପଣମାନେ କେତେ ଅଛନ୍ ଯେ। ଦେଖ। ଫାଇନାଲି ମୁଇଁ ଆସିଛେଁ ପ୍ରତାପପୁର ନାଟକର ପେଣ୍ଟିଂ ପାଖ୍କେ। ଆଉ ଦେଖ, ଚାଲିଛେ ଆମର ପେଣ୍ଟିଂ, ସବୁ କଳାକାର ମାନଙ୍କର ପେଣ୍ଟିଂ ଚାଲିଛେ। ତ ସବୁ ଏଣ୍ଟ୍ରି ନି ଗଲା, ତ ଟାଇମ୍ ତ 12ଟା ହେଇଗଲାନ, ଏବେ ଏବେ ଷ୍ଟାର୍ଟ ହେଇଛେ। ବର୍ଷା ଯୋଗୁଁ ତ ନାଟ ଲେଟ୍ରେ ଷ୍ଟାର୍ଟ ହଉଛେ, ତ ଟିକେ ପ୍ରୋବ୍ଲେମ୍ ହେବାର୍, ଲେଟ୍ ହେବାର୍ ଟିକେ, ନାଟ ଟିକେ ଜଲ୍ଦି ଷ୍ଟାର୍ଟ ନି ହେଇକିନି। ତ ଏବେ ସବୁ ପେଣ୍ଟିଂ ଚାଲିଛେ, ତ ଚାଲ ଲାଗି ରହିଥ। ତ ସବୁ କଳାକାର ସାଙ୍ଗେ ତାଙ୍କୁ ଇଣ୍ଟରଭ୍ୟୁ ମାଗୁଛେ ସବକର ସାଙ୍ଗେ। ଚାଲ। ଫାଇନାଲି ମୋର୍ ସାଙ୍ଗରେ ଅଛନ୍ ପ୍ରତାପପୁର ନାଟକର ଷ୍ଟାର କମେଡିଆନ, କମେଡି ଜଗତରେ ପୁରା ହେଇଗଲା, ମତେ ତ ପୁରା ସବସେ ବେଷ୍ଟ ଲାଗ୍ସି ଆଜ୍ଞାକର କମେଡିଆନ। ତ ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେତେ ବୋଇଲେ ଭଲ ହେତା ଦର୍ଶକ ମାନକେ। ନମସ୍କାର ଦର୍ଶକ ବନ୍ଧୁ, ଯେତେ ବି ପ୍ରତାପପୁର ନାଟବାଟିକେ, ନାଟ ଅନୁଷ୍ଠାନକେ ପ୍ୟାର କରୁଥିବା ଦର୍ଶକ ବନ୍ଧୁମାନଙ୍କୁ ଆନ୍ତରିକତାର ମୋର ଆପଣମାନକେ ଜୁହାର। ଆଜ୍ଞା। ମୁଇଁ ହଉଛେ ପ୍ରତାପପୁର ନାଟର ଗୋଟେ ସାଧାରଣ କର୍ମଚାରୀ, ତାର ମାନେ ଛୋଟିଆ ରୋଲ, ନିମ୍ନମାନ ରୋଲ, ଗୋଟେ ଜଟପାତ୍ର ରୋଲ ନଉଛେ, ଅଭିନୟ କରୁଛେ। ରିଏଲ ପରିଚୟଟା? ଆଉ ରିଏଲ ପରିଚୟଟା ହଉଛେ ମୋର ହଉଛେ ନକୁଲ ବାଘ, ଆପଣମାନେ ଭଲ ଭାବରେ ଜାଣିଥିବେ। ୟୁଟ୍ୟୁବ ମାଧ୍ୟମରେ ବି ଆପଣମାନଙ୍କୁ କହିସାରିଛେ। ଆକ୍ଚୁଆଲି ଆପଣ କଳାକାର ଜୀବନରେ କେବେ ପାଦ ମାରିଥିଲେ ଆଉ କେତେ ବର୍ଷ ଖଣ୍ଡେ ହେଇଗଲା? ମତେ ଆଜିକା ହେଇଗଲା 16 ବର୍ଷ ହେଇଗଲା ଏ କଳାକାର ଜୀବନରେ। କେବେରୁ ଷ୍ଟାର୍ଟ ହେଇଥିଲା? ମୋର ଅନମ୍ୟାରେଡ୍ ଭାବି ନିଅନ୍, ପାଖାପାଖି 14-15 ବର୍ଷ ହେଲା ପରା କଥା। ଫାଷ୍ଟ ଆକ୍ଚୁଆଲି କେନ୍ ନାଟରେ ଆକ୍ଚୁଆଲି ଆମର? ନିଜର ଗାଁରେ ଏକା, ନିଜର ବହି ଏକା, ନିଜର ଗାଁରେ ଏକା, ପ୍ରତାପପୁର ଏକା ଆମେ ନୂଆ ବହି, ଆମର ଆଗର ବହି, ଯେନ୍ଟା କି ରଖିବ ଯଦି ସେ ମାରିବ କିମ୍ବା ବିଷ୍ଣୁ ଭକ୍ତ ଚନ୍ଦ୍ରହାସ୍ୟ। ସେଥିରେ ମୁଇଁ ଫାଷ୍ଟ ଅଭିନୟ କରିଥିଲି। ଆଉ ପ୍ରତାପପୁର ଛଡ଼ା ଆଉ କେନ୍ କେନ୍ ନାଟରେ ପ୍ରୋଗ୍ରାମ କରିଛନ୍? ପ୍ରତାପପୁର ଛଡ଼ା ମୁଇଁ ନାଖୁଡ଼ି ନାଟରେ ଅଭିନୟ କରିଛେ, ଆଉ ଶିଳ୍ପାମାଲରେ ଅଭିନୟ କରିଛେ, ଆପଣଙ୍କର ପିପଲଗୁଡ଼ାରେ ଅଭିନୟ କରିଛେ, ମଲାଚୋରରେ ଅଭିନୟ କରିଛେ, ଆଜ୍ଞା। ତାପରେ ଗଲା ଆପଣଙ୍କର ନୂଆବେଲିରେ ଅଭିନୟ କରିଛେ, ଆଜ୍ଞା। ତାପରେ ଗଲା ଆପଣଙ୍କର ନୂଆପଡ଼ାର ଗୋଟେ, ନୂଆପଡ଼ା ଜିଲ୍ଲାର ଗୋଟେ ପାର୍ଟିର ଗୋଟେ ଅଭିନୟ କରିଛେ। ଆଜ୍ଞା। ଫେର୍ ଆମର ଆମଜୋର ପାର୍ଟିର ଅଭିନୟ କରିଛେ। ବହୁତ ଅଛେ ଆଉ ମନେ ବି କହିଲେ ନାଇଁ ସରେ ବୋଲେ, ଯେନ୍ତା ହଉଛେ ବୋଲେ। ତ ଆପଣ କେନ୍ ଡିଷ୍ଟ୍ରିକ୍ଟରୁ ବିଲଙ୍ଗ କରସନ୍ ଆକ୍ଚୁଆଲି? ମୋର ହଉଛେ କଳାହାଣ୍ଡି ଡିଷ୍ଟ୍ରିକ୍ଟ। କଳାହାଣ୍ଡି ଡିଷ୍ଟ୍ରିକ୍ଟରୁ ବିଲଙ୍ଗ, ଯେହେତୁ ଆପଣ ଚନ୍ଦାହାଣ୍ଡି ଏରିଆ ଆସିଲେ କେନ୍ତା ଲାଗ୍ସି ଖାସ୍ ଆପଣ? ହଁ, ବହୁତ ବଢିଆ। ଇଏ ଚନ୍ଦାହାଣ୍ଡି ଏରିଆ ବହୁତ, ବହୁତ, ବହୁତ ବଢିଆ। ଖାସ୍ କରି କି ଆଗଲି ବି କରିଥାଉ। ନାଇଁ, ବହୁତ, ବହୁତ ଥର ଆଇଛେ। ଇ ମଞ୍ଚକେ, ଇ ଗାଁକେ ଆଜି ନାଇଁ, ମୁଇଁ ଦୀର୍ଘ ପ୍ରତାପପୁର ଆଗର ବହି ଥିଲା ଭିତରେ ବି ମୁଇଁ ଅଲରେଡି ପ୍ରୋଗ୍ରାମ କରି ସାରିଛେ। ବହୁତ ସମ୍ମାନ ମିଲସି ଇ ଗାଁରେ, ବହୁତ ପ୍ୟାର ଦେସନ୍, ବହୁତ ଭଲ ପାଇବା ଦେସନ୍। ଭଲ ଲାଗ୍ସି ଗାଁକେ। ଆଉ ଆମର ଇ ଗାଁରେ ଆକ୍ଚୁଆଲି ଦର୍ଶକ କେନ୍ତା ଅଛନ୍ ଆକ୍ଚୁଆଲି? ବହୁତ ବଢିଆ, ଭରପୁର ଅଛନ୍। ଭାଗ୍ୟବଶତଃ କାରଣ ଯେ ଆଜି ବର୍ଷା ଟିକେ ହେଇଗଲା। ବର୍ଷା ଯୋଗୁଁ ଟିକେ ନାଟ ହଁ, ଲେଟ୍ରେ ଷ୍ଟାର୍ଟ ହେଲା। ଲେଟ୍ରେ ଷ୍ଟାର୍ଟ ହେଇଗଲା। ଆମେ ବାହାରିବାର ବି ଟିକେ ଅସୁବିଧା, କାରଣ ଯେ ଆଜି ଚୈତ୍ରିଆ ଅଛେ। ଆଜ୍ଞା। ଆମର ବି ଚୈତ୍ରିଆ ଥିଲା, ଗାଁରେ ବି ଚୈତ୍ରିଆ ଅଛେ, ଟିକେ ଜାଣିଛନ୍ ଚୈତ୍ରିଆ ମାହୋଲରେ ଟିକେ କମ ସେ ଲେଟ୍ ବାଟ୍ ହେଇଯାଇଛେ। ଆଜ୍ଞା। ତଥାପି ବି ଚେଷ୍ଟା କରିଛୁ। ଆଉ ଭଗବାନ କୃପାରୁ ମାଙ୍କ ଠାକୁରାଣୀ ଆଶୀର୍ବାଦ କ୍ରମେ ଭଲ କର୍ମା ବୋଲି ଚିନ୍ତା କରୁଛୁ, ଆଉ ଦର୍ଶକ ମାନକେ ଖୁଶ କର୍ମା ବୋଲି ଆଶା ବାନ୍ଧିଛୁ। ଭଗବାନଙ୍କର, ସେ ମାଙ୍କର କେତେ ଥର ଇଚ୍ଛା ଅଛେ ଯେ କହି ନାଇଁ ହୁଏ। ଯେହେତୁ ଆପଣ ମାନକେ ଆସିଛୁ ତ ଗୀତ ଗୋଟେ ହେବା କଥା ଦର୍ଶକ ମାନକେ। ଦୁଇଟା ଗୋଟେ ଯେନ୍ଟା ଭାଇରାଲ ଚାଲିଛି ସେଟା ଗୋଟେ। ବର୍ତ୍ତମାନ ଆମର ସେ ପିଲା ଜର ହେଇଯାଉଛେ, ପ୍ରବଳ ମାତ୍ରାରେ ଜର ହେଇଯାଉଛେ। ଆଜ୍ଞା। ମୋର ସହିତ ଯେ ମୋର ସାଥୀ କମେଡିଆନ ପିଲା ଗୋଟେ କରୁଥିଲା। ଆଜ୍ଞା। ଲୋ ରଙ୍ଗବତୀ, ଢଙ୍ଗ ଦେଖାନା ମୋର କତି। ଲୋ ରଙ୍ଗବତୀ, ଢଙ୍ଗ ଦେଖାନା ମୋର କତି। ତୋ ଛଟକି ଗଲି ଜାଣି, ତୋ ଛଟକି ଗଲି ଜାଣି, ତୋ ଛଟକି ଗଲି ଜାଣି, ଷ୍ଟାଇଲ ମାରୁଛୁ ରାତି ରଙ୍ଗବତୀ, ଢଙ୍ଗ ଦେଖାନା ମୋର କତି। ମୋ ହାତ ଧର କହୁଛି ଆଲୋ ସୁନ୍ଦରୀ, ହସି ହସି ଆସ ପ୍ରେମେ ମୋ ହାତ ଧରି। ମୋ ହାତ ଧର କହୁଛି ଆଲୋ ସୁନ୍ଦରୀ, ହସି ହସି ଆସ ପ୍ରେମେ ମୋ ହାତ ଧରି। 64 ବନ୍ଦନରେ ଭିଡ଼ି ଧରିଣ ତତେ, ଗଣ୍ଠି ମଣ୍ଡଳରେ ଚୁମ୍ବନ ଦେବି ସତେ। ଏ ମଧୁ ଜମିନି ଯାଉ, ଏ ମଧୁ ଜମିନି ଯାଉ, ଖୁସିରେ ବିତି ଲୋ ରଙ୍ଗବତୀ, ଆଜି ରାତିରେ ଦେବି ମୁତି। ବହୁତ ସୁନ୍ଦର, ବହୁତ ସୁନ୍ଦର ଆଜ୍ଞା। ସଙ୍ଗ ତ ବଢିଆ, ବହୁତ ବଢିଆ କହୁଛ। ଆକ୍ଚୁଆଲି ନିଶାରେ ତ କଳାକାର ଜୀବନ ଭରପୁର ହେଇଛି ବୋଲେ। ପେଶାରେ ଆକ୍ଚୁଆଲି ଆପଣ କେ କାମ କରସନ୍? ଦେଖୁନ୍, ମୁଇଁ ଗୋଟେ ଚାଷୀ କାମ କରସି। ଘର ଚାଷ ବାସ, ମୋର ବିଭିନ୍ନ ପ୍ରକାର ଆଇଟମ। ଆଜ୍ଞା। ଚାଷୀ ବାସି ବୋଲେ ଯେକୌଣସି କ୍ଷେତ୍ରକେ ମୁଇଁ ଆପଣେଇ ଦେବାର ନାଇଁ। ଏଟା ମୋର ନିଶା, ପେଶା କି ସବୁ ଭାବି ଦେବାର ନାଇଁ। ଆଜ୍ଞା। ତ ଆକ୍ଚୁଆଲି ୟୁଟ୍ୟୁବ ଫ୍ୟାମିଲି କାଣା କହେବାକେ ଚାହେଁଛ, ଅନଲାଇନ ଦର୍ଶକ ଯେନ୍ ମାନେ ଦେଖୁଛନ୍, କାଣା କହେବାକେ ଚାହେଁଛ ୟୁଟ୍ୟୁବ ଚ୍ୟାନେଲ ବିଷୟରେ? ଦେଖୁନ୍, ୟୁଟ୍ୟୁବର ମାନେ ତ ବହୁତ ବଢିଆ, ଠିକ୍ ଠାକ୍ କରୁଛନ୍। ଆଜ୍ଞା। ତ ଏମିତି ଆପଣ ମାନେ ୟୁଟ୍ୟୁବର ମାନକେ ସାହାଯ୍ୟ କରୁନ୍, ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍, ଯେନ୍ତା କି ଆଗକେ ଆପଣ ମାନକେ ନୂଆ ନୂଆ ଭିଡିଓ ଦେଖାବେ ଆପଣ। ଆଜ୍ଞା। କିନ୍ତୁ ତାଙ୍କର ମାଧ୍ୟମରେ ଏକା ଆପଣ ମାନେ ଭିଡିଓ ଦେଖିପାରବେ। ଆଜ୍ଞା। ଏବେ କେନ୍ ଜାଗାରେ ପ୍ରୋଗ୍ରାମ ହଉଛେ, କେନ୍ ଜାଗାରେ କାଣା ହଉଛେ, କିଏ ତ ଆପଣ ମାନେ ଜାଣି ନାଇଁ ପାରନ୍। ଆଜ୍ଞା। ବିଶେଷ କରି ସେମାନେ ଚ୍ୟାନେଲକେ ଯଦି ଆପଣ ମାନେ ଲାଇକ୍ ସବସ୍କ୍ରାଇବ କରିଥିବେ, ନିଶ୍ଚିତ ଭାବରେ ଆଗ ଅପ୍ ଟୁ ଡେଟ୍ ଆପଣ ପାଖେ କେତେ ପହଞ୍ଚିବ। ଆଜ୍ଞା। କେନ୍ ଜାଗାରେ ପ୍ରୋଗ୍ରାମ ହଉଛେ, କାଣା, ନିଶ୍ଚିତ ଭାବରେ ଅପ୍ ଟୁ ଡେଟ୍ ଆପଣ ପାଖେ କେତେ ପହଞ୍ଚିବ। ଆଜ୍ଞା, thank you sir, ଧନ୍ୟବାଦ ଏତ୍କି ସମୟ ଦେଇଥିବାରୁ, ବ୍ୟସ୍ତ ସମୟ ଭିତରେ ବି। ତ ଆପଣଙ୍କର କଳାକାର ଜୀବନ ଏମିତି ହିଁ ଲାଗି ରହେ, ତ ଭଗବାନ ପାଖେ ଆମେ ହିଁ ହେଟା ଦୁଆ କରିଛୁ। ତ ଏନ୍ତା ହିଁ ଆଗକେ ବଡ଼ ବଡ଼ ଅନୁଷ୍ଠାନରେ କାମ କର। ତ thank you ଏତ୍କି ସମୟ ଦେଇଥିବାରୁ। ଜୟ କଳା, ଜୟ କଳାକାର। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଫାଇନାଲି ଆମର ସାଙ୍ଗରେ ଅଛନ୍ ପ୍ରତାପପୁର ନାଟକର ଆଉ ଜଣେ କଳାକାର, ତ ଭିଲେନ ଆଜ୍ଞା ଅଛନ୍ ଆମର ସାଙ୍ଗରେ। ତ ଆଜ୍ଞା ନମସ୍କାର। ନମସ୍କାର। ଭଲ ଅଛନ୍ ତ? ହଁ, ଭଲ ଆଜ୍ଞା। ପହଲା ଦର୍ଶକ ମାନକେ ଆପଣଙ୍କର ପରିଚୟ ଦେଇତେ ତ ବୋଇଲେ ଭଲ ହେତା। ମୋର୍ ନାଁ ହଉଛେ ନବୀନ ଧରଣା ମାଝୀ, ଶ୍ରୀ ଶ୍ରୀ ବୀର ପାହାଡ଼ିଆ ନାଟ୍ୟ ଅନୁଷ୍ଠାନ ପ୍ରତାପପୁରର କଳାକାର। ଆଜ୍ଞା। କିଛି ରିଅଲ ପରିଚୟ? ଆଜ୍ଞା? ରିଅଲ ପରିଚୟ? ନବୀନ ଧରଣା ମାଝୀ। Actually block? ଆମର ହଉଛେ ପ୍ରତାପପୁର ଘର, ଆଉ ଆମର ବ୍ଲକ ହଉଛେ ଜୟପାଟଣା, ଜିଲ୍ଲା ହଉଛେ କଳାହାଣ୍ଡି। କଳାହାଣ୍ଡି। ଆକ୍ଚୁଆଲି ଆମର ଏରିଆକେ ଆସିକିନା ଆଜି କେନ୍ତା ଲାଗୁଛେ ପ୍ରୋଗ୍ରାମ? ବହୁତ ବଢିଆ ଲାଗୁଛେ, ଖାଲି ବର୍ଷା ଟିକେ ଦାଉ ସାଜିଲା, ବହୁତ ପ୍ରବଳ ବର୍ଷା ହେଇଯାଇଛେ, ଆଉ ସେଥିପାଇଁ ଆମର ନାଟ ଟିକେ ଲେଟ୍ ଷ୍ଟାର୍ଟ ହେଲା। ସକାଳୁ ଆସିଥିଲେ ଆମର ପିଲାମାନେ। ଆଜ୍ଞା, ଆଜ୍ଞା। ସକାଳୁ ଆମେ 9ଟା, 9:30ରୁ 10ଟା ବେଲେ ଆମେ ପ୍ଲେ କରସୁଁ ସବୁଦିନ। ଆଜ୍ଞା। ଆଜି ଏକା ଟିକେ 11:30, 12ଟା ପାଖାପାଖି ହେଇଗଲା। ବର୍ଷା ହେଇଗଲା ତ। ଆଉ ଆକ୍ଚୁଆଲି କଳା କ୍ଷେତ୍ରରେ ଆସବାଟା କେତେ ବର୍ଷ ଖଣ୍ଡେ ହେଇଗଲା? ମୋର ଆଜି କଳା ଲାଇନଟା ଆଜି ମୋର 27 ବର୍ଷ ହେଇଗଲା। ଆଜ୍ଞା। ଆକ୍ଚୁଆଲି ପ୍ରତାପପୁର ଛାଡ଼ିକରି ଆରି କିନ୍ କିନ୍ ଅନୁଷ୍ଠାନରେ କାମ କରିଛନ୍? ମୁଇଁ ପ୍ରାୟତଃ ପ୍ରତାପପୁରରେ ବେଶୀ କାମ କରିଛେ। ମଝିରେ ଗୋଟେ ଆମଜୋର ଆଉ ଛେଲପାମାଲ 2 ବର୍ଷ ଚଲେଇଥିଲି। ଆଉ ଖାଲି ପ୍ରତାପପୁରରେ ଏକା ଅଛି। ତ ଯେହେତୁ ଆପଣ ପାଖେ ଆମେ ଆସିଛୁ, ତ ଦର୍ଶକ ମାନଙ୍କର ଲାଗି ଗୋଟେ ଡାୟଲଗଟେ ହେବା କଥା। ଡାୟଲଗ? ଆଜ୍ଞା। ଠିକ୍ ଅଛି, ଆପଣ ଯଦି କହୁଛନ୍ ବେଲେ ନିହାତି କହେମା। ହଁ। ଶାମୁକା, ଏ ଶାମୁକା, ଆଲୋ ମନେ ରଖ, ତୁ ଯଦି ମୋର ନ ହେବୁ, କାହାରି ହବ ପାଇଁ ଦେବି। ତୁ କେବଳ ମୋର, ହଁ, ତୁ କେବଳ ମୋର। ଏତିକି ଡାୟଲଗ। ସେ ଆପଣ ସେକେଣ୍ଡ ଭିଲେନ କି ଏମିତି first villain? First villain. First villain. ଆର୍ ଗୋଟେ ଭିଲେନ ଅଛନ୍ କେଜି? ଭିଲେନ ନାଇଁ ନ, ଇନ ଆର୍ ଗୋଟେ କ୍ୟାରେକ୍ଟର ରୋଲ ଅଛି। ଆର୍ ଗୋଟେ କ୍ୟାରେକ୍ଟର। ଭିଲେନ ହେ, କ୍ୟାରେକ୍ଟର। ହଁ। ଫେର୍ ମେନ୍ ଭିଲେନ ହଉଛେ ଆମର ଜଟ। ଜଟର ଆର ପ୍ରୋତ୍ସାହନ ଏକା ସେନାପତି ଚାଲିଛେ। ଆଜ୍ଞା। ଭିଲେନ ହଉଛେ ଜଟ। ଆଜ୍ଞା, ନିଶାରେ ତ କଳାକାର ଜୀବନ ଭରପୁର ଭରି ହେଇଛି ବୋଲେ। ପେଶାରେ ଆକ୍ଚୁଆଲି କେନ୍ କାମ କରସନ୍ ଆପଣ? ମୁଁ ତ ଚାଷବାସ କାମ। ଚାଷବାସ ଏକା। ଚାଷବାସ କାମ। ମୋର କିରାନା ଅଛି, ଚାଷବାସ କାମ। ଆଜ୍ଞା। ଆଉ କିଛି ନାଇଁ। ଆଉ ଏ ନାଟକର ନାଁଟା କାଣା ଅଛେ ଆକ୍ଚୁଆଲି? ଏଇଟା ନାଟକର ନାଁ ହଉଛି ସରିନି ଫଗୁଣ ଆସିଲା ଶ୍ରାବଣ। ଏଇଟା କେତେ ବର୍ଷ ଖଣ୍ଡେ ହେଇଗଲା ପଟାପୁରି ଏଇଟା ଓପନିଂ ହେବାଟା? 2 ବର୍ଷ ହେଲା। 2 ବର୍ଷ। ପାଖାପାଖି 2 ବର୍ଷ, 2 ବର୍ଷ ନାଇଁ ପୂର୍ବାର, 2 ବର୍ଷ ହେବା। ଆକ୍ଚୁଆଲି ଆପଣ ଯେନ୍ ବେଲ୍ଟିଂ ଆସନ୍, ଯେନ୍ ଭେଷ ଭୁଷା ଯେନ୍ ରେଡି ହେଇଛନ୍, ସେଟା ହେଭି ବେଲ୍ଟିଂ ଆସନ୍ ନା ନର୍ମାଲ? ନର୍ମାଲ ଏକା। ନର୍ମାଲ ଏକା? ନର୍ମାଲ ଏକା। ଆଉ କାଣା କହୁଛି, ୟୁଟ୍ୟୁବ ଫ୍ୟାମିଲି କାଣା କହେଲେ ଚାହେଁସ, ଯେନ୍ ମାନେ ଦେଖୁଛନ୍ ୟୁଟ୍ୟୁବ ଫ୍ୟାମିଲି କେ? ହଁ, ସବୁ ଆମର ଦର୍ଶକ ମାନକେ ସବୁକେ କହୁଛେ, ମୋର୍ ଭାଇର ତାଙ୍କର ଚ୍ୟାନେଲକେ ସବସ୍କ୍ରାଇବ କରନ୍, ଆଉ ଆଗକେ ବଢ଼ାବାର ଚେଷ୍ଟା କରନ୍। ଆପଣ ଦର୍ଶକ ଯଦି ଆଗକେ ବଢ଼େଇବେ, ତ ଆମର କଳାକାର ମାନଙ୍କର ବି ଉତ୍ସାହିତ ହେବା। ଆମର କଳା ଆଉ ଅନ୍ୟ ନୂଆ ନୂଆ ଯେନ୍ କଳାକାର ମାନେ ଆସୁଛନ୍, ସେମାନେ ବି କଳା ଲାଇନ୍ କେ ଆସବେ। ଆଜ୍ଞା। ଆମର ଦର୍ଶକ କାଣା କହିବେ? ତ ବହୁତ ବହୁତ ଧନ୍ୟବାଦ, ବ୍ୟସ୍ତ ସମୟ ଭିତରେ ଏତ୍କି ସମୟ ଦେଇଥିବାରୁ। ଜୟ କଲା, ଜୟ କଳାକାର। ଫାଇନାଲି ମୁଁ ଆମର ସାଙ୍ଗରେ ଅଛନ୍ ଆଉ ଜଣେ କଳାକାର ପର୍ଦାପୁତ ନାଟକର, ତ ହିରୋଇନ ଆଜ୍ଞା ଅଛନ୍ ଆମର ସାଙ୍ଗରେ। ଆଜ୍ଞା ନମସ୍କାର। ନମସ୍କାର। ଭଲ ଅଛନ୍ ତ? ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଦେବେ ତ, ଭଲ ଭଲ ଦର୍ଶକ ମାନକେ। ମୋର ପରିଚୟ ହେଲା, ମୁଁ ହଉଛି କଳାହାଣ୍ଡି ଡିଷ୍ଟ୍ରିକ୍ଟ, ଜୟପାଟଣା ବ୍ଲକ। ମୋର ଗାଁ ହଉଛି ଖଇରମାଲ, ବାଣ୍ଡିଙ୍ଗା ଖଇରମାଲ। ଆକ୍ଚୁଆଲି କ୍ୟାରେକ୍ଟରଟା କାଣା ଅଛି ନାଟକରେ ଆପଣଙ୍କର? ଏନେ ମେନ୍ ନାୟିକା ଅଛି। ମେନ୍ ନାୟିକା, ହିରୋଇନ? ଆଜ୍ଞା। ଆକ୍ଚୁଆଲି ଆପଣଙ୍କର ଏଇ କଳା କ୍ଷେତ୍ରରେ ଆସିବାଟା କେତେ ବର୍ଷ ଖଣ୍ଡେ ହେଇଗଲା? ମୋର 12 ବର୍ଷ ହେଇଗଲା। ଏଇଟା ଫାର୍ଷ୍ଟ କି ଆଉ କେନ୍ କେନ୍ ନାଟରେ ଅନୁଷ୍ଠାନରେ କାମ ଅନେକ ଜାଗାରେ ମୁଇଁ କାମ କରିଛି। ଆକ୍ଚୁଆଲି କେନ୍ କେନ୍ ନାଟରେ କରିଛନ୍ତି, ସର୍ଟକଟ୍ରେ କହିଦିଅ ତ। ମୋର ଷ୍ଟାର୍ଟିଂ ହଉଛି ମୋର ଗାଁରୁ। ଗାଁ ନ ମୋର ନିଜସ୍ୱ ଗାଁ ଖଇରମାଲରୁ ମୋର ଷ୍ଟାର୍ଟିଂ ହଉଛି କଳାକାର ଜୀବନ। ପହିଲା ଦାସୀରେ ମୁଁ ଉନ୍ନତି ହେଇଥିଲି। ତାପରେ ସେଠୁ ଦାସୀ ପରେ ନାଇଁ ସେଠି 10ଟା ଖଣ୍ଡେ ଷ୍ଟେଜ ଦାସୀ କଲା ପରେ ହିରୋଇନରେ ମୁଇଁ ପୋଷ୍ଟିଂ ହେଲି। ହିରୋଇନରେ କାମ କରିକିନା ତାପରେ ଚାଲିଛି ଏନ୍ତା ଜୀବନ। ବହୁତ ଜାଗାରେ ଏନ୍ତା ବାଣ୍ଡିଙ୍ଗା, ପ୍ରାୟ ବାଣ୍ଡିଙ୍ଗା, ତାପରେ ପିପଲଗୁଡ଼ା, ଏମିତି ହେଇକିନା ବାଣ୍ଡିଙ୍ଗା, ପିପଲଗୁଡ଼ା, ମଳାଜୋର, ମଳାଜୋର, ତାପରେ ତେଲିଆପଡ଼ା, ମଝିନପଦର, ଏନ୍ତା ବଡ଼ ବଡ଼ ପାର୍ଟି ମାନେ କାମ କରିଛି। ଏତେ ଗୁଡ଼ିଏ ଅନୁଷ୍ଠାନରେ କାମ କରିକିନା ଆପଣଙ୍କୁ ପର୍ଦାପୁର ଅନୁଷ୍ଠାନରେ କାମ କରିକିନା କେନ୍ତା ଲାଗୁଛି ଆକ୍ଚୁଆଲି? ବହୁତ ଖୁସି ଲାଗିଛେ। ଏନେ ବି ମତେ ମୋର ମନକେ ଛୁଇଁଲା ଭଳିଆ ଏନେ କ୍ୟାରେକ୍ଟରଟା ମିଲିଛେ, ବହୁତ ଖୁସି ଲାଗୁଛେ। ଆଉ ଆମର ଚନ୍ଦାହାଣ୍ଡି ଏରିଆ ଖାସ୍ କେନ୍ତା ଲାଗ୍ସି ଆପଣକେ? ଆପଣ ଚନ୍ଦାହାଣ୍ଡି ଏରିଆ ବହୁତ ଜାଗା ଆସିଛେ, ବହୁତ ଖୁସି ଲାଗ୍ସି। ଦର୍ଶକ ମାନେ ବହୁତ ଉତ୍ସାହିତ କରସନ୍, ବହୁତ ପ୍ୟାର ମିଲସି, ଭଲ ପାଇବା ମିଲସି। ଆଉ ଆଜି ଦର୍ଶକ କେନ୍ତା ଅଛନ୍? ଆଜି ଠିକ୍ ଅଛନ୍ ଦର୍ଶକ, ଟିକେ ବର୍ଷା ହେଇଗଲା, ସେଥିର୍ ଲାଗି ଟିକେ ଏଇ ଜାଗାରେ ମୁଇଁ ଆଗରୁ ବି ପ୍ରୋଗ୍ରାମ କରିଛେ, ତ ଆଜି ଟିକେ ବର୍ଷା ଲାଗି ଟିକେ ପବ୍ଲିକ ଟିକେ କମିଛନ୍, ବାକି ତାହେଲେ ପୁଣି ଭରପୁର ଅଛନ୍। ଠିକ୍ ଅଛନ୍। ତ ଯେହେତୁ ଆପଣ ପାଖକେ ଆସିଛୁ ଆମେ, ତ ଗୀତ ଗୋଟେ ହେବା କଥା ଦର୍ଶକ ମାନକେ। ନିହାତି ଦର୍ଶକ ବନ୍ଧୁ ମାନକେ ହାତ ଯୋଡୁଛେ, ମୋର ଗୀତ ମୁଇଁ ନିଶ୍ଚୟ ଆପଣ ମାନକେ ଗୀତ ଗୋଟେ ପ୍ରେଜେଣ୍ଟ ଦେବି। ସଖୀ ସହଚରୀ ଲୋ ସଖୀ ସହଚରୀ, ସଖୀ ସହଚରୀ ଲୋ ସଖୀ ସହଚରୀ, ମୋ ମନର ବେଦନା ହୃଦୟ ଯାତନା ନ ପାରୁଛି କହି, ନ ପାରୁଛି କହି। ଓ, ଓ, କହି ନ ପାରୁଛି, ସହି ନ ପାରୁଛି, ରାଜ ଝିଅ ହୋଇ, ରାଜ ଝିଅ ହୋଇ। ବହୁତ ସୁନ୍ଦର ଆଜ୍ଞା, ବଢିଆ ଲାଗଲା ଆପଣଙ୍କର ସଙ୍ଗ। ତ ଏନ୍ତା ହିଁ ଆପଣଙ୍କର କଳାକାର ଜୀବନ ଆଗକେ ବଢି ରହିଥାଉ, ଆଉ ଏନ୍ତା ହିଁ ଭଗବାନ ପାଖରେ ଦୁଆ କରୁଛୁ। ଦର୍ଶକ ବନ୍ଧୁ ମାନଙ୍କୁ ମୁଇଁ ଏତ୍କି ହାତ ଯୋଡ଼ି କରି କହୁଛେ, ଆପଣ ମାନଙ୍କର ଏନ୍ତା ଭଲ ପାଇବା ଦଉଛନ୍, ଆମର ଯେତେ ବି କଳାକାର ମାନେ ଅଛୁ, ସବକେ ଏନ୍ତା ଉତ୍ସାହିତ କରୁଛନ୍। ଆମର ଆଉ ୟୁଟ୍ୟୁବ ଫ୍ୟାମିଲି ଯେନ୍ ମାନେ ଦେଖୁଛନ୍, ଚ୍ୟାନେଲ ବିଷୟରେ? ଆଜ୍ଞା, ଏ ଚ୍ୟାନେଲର ନାଁ ତ ମୁଇଁ ନାଇଁ କହିପାରେ। ଏସ୍ କୁମାର ବ୍ଲଗ। ଆଜ୍ଞା, ଏସ୍ କୁମାର ବ୍ଲଗ। ଏସ୍ କୁମାର ୟୁଟ୍ୟୁବ ଚ୍ୟାନେଲ କେ ଯେତ୍କି ବି ଦର୍ଶକ ମାନେ ଅଛନ୍, ନୂଆ କରି ଯଦି ସେ ଦେଖୁଛନ୍ ଭିଡିଓ, ସବସ୍କ୍ରାଇବ କରନ୍, ବେଲ୍ ଆଇକନ୍ ଦବାହନ୍, ଆପଣ ପାଖେ ନିଶ୍ଚୟ ନୋଟିଫିକେସନ ଦେବା। ଏନ୍ତା ନୂଆ ନୂଆ ବ୍ଲଗ ଭାଇ ନିଶ୍ଚୟ ଆପଣ ମାନଙ୍କୁ ପାଖେ ଆସବା। ତ thank you, ଏତ୍କି ସମୟ ଦେଇଥିବାରୁ ବ୍ୟସ୍ତ ସମୟ ଭିତରେ। ଜୟ କଲା, ଜୟ କଳାକାର। ଜୟ କଳାକାର। ବର୍ତ୍ତମାନ ମୋ ସାଙ୍ଗରେ ଅଛନ୍ ପ୍ରତାପପୁର ନାଟକର ରାଣୀ ଆଜ୍ଞା। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଭଲ ଅଛନ୍ ତ? ହଁ ସାର୍, ଭଲ ଅଛି। ପହେଲା ଆପଣଙ୍କର ପରିଚୟ ଦେଇଦିଅ ଦର୍ଶକମାନକେ। ପରିଚୟ ହେଲା ଆଜ୍ଞା, ମୋର ନାଁ ହେଲା ଆଉ ମୁଇଁ ଯେନ୍ ଲେଖକ, ତାଙ୍କର ଭଞ୍ଜା ନାଟକ ଯେନ୍ ଲେଖିଛନ୍, ଆଉ ବହୁତ ଗୁଡ଼େ ନାଟକ ମୁଇଁ ଯାଏସି ଆଜ୍ଞା। କେତେ ବର୍ଷ ଖଣ୍ଡେ ହେଇଗଲା? ନା, ଆଜ୍ଞା, ବହୁତ ବର୍ଷ। ମତେ ମୁଇଁ ପାଠ ତ ବହୁତ ନାଇଁ ପଢ଼ଲା, ପଢ଼ୁଥିଲି, ଆଉ ମୋର୍ ଗୁରୁ ନାଇଁ କା ମୋର୍ ଗାଁରେ ଟିଚର୍ ହେଲେ। ଆଜ୍ଞା। ତାପରେ ସେନ ମୁଇଁ ବାପା ମାକେ ଠକିକିରି ପାଠ ପଢ଼ି ଯାଉଛେଁ ବୋଲିକରି କହେମା, ଆଉ ଖଟାରେ ନି ତାକେ ବିକି ଦେଇକିରି ମୁଇଁ ସେଟା ନାଟ କୀର୍ତ୍ତନ। ଗାଁରେ ଟିକେ, ଆଉ ଆମ ଗାଁ ଅନୁଷ୍ଠାନ, ମା ମାଟି ମାଉଲି ଯୁବ ଅନୁଷ୍ଠାନରେ କରିଥିଲି ସାର୍। ସେନ ମୁଇଁ ଦାସୀ ରୋଲ୍ କରୁଛେଁ। ଦାସୀ ରୋଲ୍, ତାପରେ ସେନରୁ ସାକ୍ଜର ଗଲି ଆଜ୍ଞା। ସାକ୍ଜରରେ ମୁଇଁ ଦ୍ରୌପଦୀ ରୋଲ୍ କଲି। ତାପରେ ଗଲି ଲକ୍ଷ୍ମଣ କୁମାର ରୋଲ୍ କଲି। ତାପରେ ସେନରୁ ପଳେଇ ଆସିଲି ଆଜ୍ଞା ମୁନିଗୁଡ଼ା। ପତାପୁରରେ ଆପଣଙ୍କର କ୍ୟାରେକ୍ଟର କାଣା ଅଛି? ଆଜ୍ଞା, ମୋର୍ ଏଇଟା ମହାରାଣୀ ଆଜ୍ଞା। କାଶୀ ରାଜ୍ୟର ରାଜା, ରାଜାର ନାଁ ହେଉଛି ଆମର ଶ୍ରୀମୟୀ, ମୋର୍ ନାଁ ହେଉଛି ବେଦମତି। ଆଜି ଆସିକିନା ଭଲ୍ ଲାଗୁଛି ସାର୍। ଆପଣଙ୍କର ଅଞ୍ଚଳ ବି ବହୁତ ସୁନ୍ଦର ଲାଗୁଛି। ବର୍ଷା ପାଗରେ ଲୋକମାନେ ବି ଥକି ଯାଇଛନ୍, ତଥାପି ବି ବହୁତ ସଂଖ୍ୟା ଅଛନ୍। ଅଲରେଡ଼ି ବହୁତ ଲେଟ୍ ହେଇଗଲା ତ, 12ଟା। ହଁ, ଦେଖନ୍ ସାର୍, ଆଉ ବର୍ଷା ଫୁର୍ସାରେ ତ ସମୟ ଦେଇ ନାଇଁ ପାରନୁ ଠିକ୍ ଟାଇମ୍ରେ, ସେଥିର୍ଲାଗି ଦର୍ଶକମାନେ ବି ଟିକେ କମି ଯାଇଛନ୍। ଫିର୍ ବି ଅଛନ୍ ଦର୍ଶକ। ହଁ, ବହୁତ ବଢ଼ିଆ ଅଛନ୍। ଆଉ ମୁଇଁ ଆର୍ କାଣା କହେମି ଆଜ୍ଞା, ମୁଇଁ ତ ଛୋଟ କଳାକାର, ଗର୍ବିତ ନାଇଁ କରେ। ଛୋଟ କଲେ ବି ଛୋଟରୁ ଏକା ବଡ଼ ହେସନ୍ ସାର୍। ଆଜ୍ଞା, ଆଜ୍ଞା। ଛୋଟରୁ ଏକା ବଡ଼। ମେହନତ କଲେ ସକ୍ସେସ୍ ହେବା ନା ଦର୍ଶକ। ଆଜ୍ଞା। ଆଉ ୟୁଟ୍ୟୁବ୍ ଫ୍ୟାମିଲି କାଣା କହେବାକେ ଚାହେଁଛ? ଆଜ୍ଞା? ୟୁଟ୍ୟୁବ୍ ଫ୍ୟାମିଲିକେ। ମୋର ଫ୍ୟାମିଲି? ୟୁଟ୍ୟୁବ୍ ଫ୍ୟାମିଲି କାଣା କହେଲେ ଚାହେଁଛ, ଯେନ୍ମାନେ ଦେଖୁଛନ୍? ମୁଇଁ ଏକା ମୋର୍ ଭଉଣୀ, ଭାଇ, ସମସ୍ତେ ଚାହେଁସି, ନିଜର ବୋଲି ଚାହେଁସି। ଆଉ ଯେଉଁମାନକେ ଯେନ୍ ମୁଇଁ ରୋଲ୍ କରିଛେଁ, ମୋର୍ ଭଲିଆ ବି ମା ମାନେ ସୁନ୍ଦର ଦିଶସନ୍, ମୁଇଁ ବି ହେନ୍ତା ସୁନ୍ଦର ଦିଶସି ବୋଲି ବହୁତ ଖୁସି ହେସି। ଆଉ କାଣା କହେବି ଆଜ୍ଞା? ଇ ନାଟକର ଗୀତ ଗୁଟା ଅଛି, କହିଦେଲେ ଭଲ ହେତା। ହଁ, ହଁ, କହିବି ସାର୍। ଧନୀ ବେଦର ଦାସେ ରାଜର ବହୁତ ସୁନ୍ଦର ଆଜ୍ଞା, ବଢ଼ିଆ ଅଛେ, ମସ୍ତ। ଓକେ, ହେଲା। ଚଲୋ ଆଜ୍ଞା। ବହୁତ ସୁନ୍ଦର, ବହୁତ ବଢ଼ିଆ ଗୀତ କହୁଛନ୍ ଆପଣ। ଆଜ୍ଞା, ଆଜ୍ଞା। ତ ଏନ୍ତା ହିଁ ଆପଣଙ୍କ କଳାକାର ଜୀବନଟା ଆଗକେ ଯାଉ, ହେନ୍ତା ହିଁ ଆମେ ଭଗବାନ ପାଖରେ ଆଶୀର୍ବାଦ କରୁଛୁ। ଠିକ୍ ଅଛି ସାର୍। ଆପଣକେ ବି ମୁଇଁ ବହୁତ ବହୁତ ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ।